ཇུ་ལེ། དེ་ན་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ་ཁོང་ལ་ན་ཚུལ་ཁག་ཙ་གུན། ཨིན་ན་ལེ་ཚེས་24ནེ་ཕར་ལ་གླེ་རྫོང་ནང་ང་ལོག་ཌའུན་ཡང་སྐྱར་བདུན་ཞག་གཉིས་སི་ཕི་ཡ་སྐྱེད་དེ་ནོག། ཐོ་རེ་ནེ་ཕར་ལ་གླེ་རྫོང་ནང་ང་མོ་ཊོར་འཁོར་ལོའི་ཆ་ཡོང་ཀ་དགག་བྱ་དམ་པོ་བཏང་ཅེས་ཨིན་ནོག། ཡང་སྔོན་ལ་བཏང་སྟེ་ཡོད་ཁན་ནི་པཱས་གུན་འོས་པ་གྱུར་ཅེས་མ་ནོག། ལ་དྭགས་སི་ནང་ང་ཀོ་བིཌ་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་90ཀ་སླེབས་ཏེ་ཡོད་དེ་ནོག། མི་མང་ལྷན་རྒྱས་ཀོ་རོ་ན་བྷའི་རས་སི་ནད་ཡམས་པོ་ད་རུང་རྒྱས་སིན་ཞིག་དང་ཨིན་ནོག། དེ་ཕི་ཡ་ཚང་མས་འི་ནད་ཡམས་འགོག་ཐབས་སི་ཐབས་ལམ་གུན་ཞག་དུང་ངི་མི་ཚེ་ནང་ལག་ལེན་ནི་ནང་ཁྱོང་ང་མཛད་དེ་ཁ་རས་བཏགས་མཛད་ཅེས་ཕྱག་གུན་སིལ་ལིན་བཞུགས་ཤེས་སོ་ཤལ་ཌིས་ཊེན་སིང་ཡང་ན་གཅིག་དང་གཅིག་གི་བར་ལ་བར་རྒྱང་བོར་ར་མཛད་དེ་རང་གཞན་ཚང་མ་འི་ཚེ་ལེན་ནད་ཡམས་ནེ་སྐྱོབ་པ་མཛད། ཀ་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ། གླེ་རྫོང་ནང་ང་ཀོ་བིཌ་ལོག་ཌའུན་ཨིན་ན་ལེ་ཚེས་24ཚུག་པ་བོར་ཏེ་ཡོད་ཁན་བོ་ད་ཚེས་24ནེ་འགོ་འཛུགས་བཅོས་ཏེ་ཡང་སྐྱར་བདུན་ཞག་གཉིས་ཚུག་པ་ཆད་མེད་ལ་ལུས་ཤེས་ཨིན་ནོག། གླེ་རྫོང་དཔོན་སྲི་ཀཱནྟ་བཱ་ལ་སཱ་ཧེབ་སུད་སི་འི་སྐོར་ལ་ཤད་ད་མཛད། अभी बताए गए, मैं एक बार फिर से रिपीट करना चाहूंगा कि जो movement passes issue किए गए थे अभी तक, वो सारे will be null and void, वो अभी एंटरटेन नहीं होंगे। ये मेरी सारी पब्लिक को ये अपील रहेगी कि इस बात को नोटिस करें कि मूवमेंट पास अभी जो अभी तक इशूड किए bye this office और अदर एजेंसी, जैसे बताया, एग्जीक्यूटिव इंजीनियर या किसी ने किए होंगे, वो अलाउड अभी आगे से नहीं होंगे। तो आप फ्रेश पास के लिए अप्लाई कर सकते हैं। हमारा online facility available है, जो लेह एनआईसी हमारी साइट है डिस्ट्रिक्ट की, उस पर लिंक अवेलेबल है। वहाँ पे हम आवरली बेसिस पे असेस करते हैं कि जो एप्लीकेंट है उसकी क्या डिमांड है और हमारे लॉकडाउन की गाइडलाइन में वो बैठ रहा है कि नहीं बैठ रहा है, उसको देख के हम पासेस इशू करें और करेंगे आगे से। Second major point अभी बताया वीकेंड का, जो वीकेंड पे कंप्लीट रिस्ट्रिक्शन होगा। ལོག་ཌའུན་ནི་རིང་ལ་སྔོན་ལ་མོ་ཊོར་འཁོར་ལོ་ཧྲུལ་ཆོག་ཅེས་སི་ཕི་ཡ་པཱས་སལ་ཏེ་ཡོད་ཁན་གུན་འོས་པ་མེད་ཁན་གྱུར་ཅེས་ཨིན་ཁན་ནི་སྐོར་ལ་एस་एस་पी་राजीव पांडे ཨི་ཟུག་མོལ་ལ་མཛད། डीसी साहब के यहाँ से coloured passes issue किए जाएंगे जो गवर्नमेंट एम्प्लॉयज हैं, तो वो पासेस ही चलेंगे, उनके I cards नहीं माने जाएंगे। कि I card दिखा करके कोई गवर्नमेंट एम्प्लॉय है तो पूरे लेह जिले में घूमता रहेगा, that will not be allowed. और पासेस जो होंगे वो जहां से जहां तक जाना है, to and fro, destination to destination, इस तरीके से इशू होंगे। और जो गवर्नमेंट एम्प्लॉयज होंगे, खास करके जो इमरजेंसी के डॉक्टर्स हैं और जो बहुत ही जरूरियात वाली चीजों के जो डिपार्टमेंट को बिलोंग करते हैं, तो उनको हम बड़ी लीनिएंटली डील करेंगे। उनके साथ कोई सख्ती नहीं की जाएगी अगर उनके पास पास है तो। ལོག་ཌའུན་སྐྱེད་ཁན་ནི་སྐོར་ལ་གསར་སྤེལ་ཚོགས་པ་བོད་ཁན་པའི་ནང་ང་སི་ཨེམ་ཨོ་ཌོག་ཊར་མུ་ཊུ་བིས་ཀོ་བིཌ་ནད་པ་གུན་ནི་སྨན་དཔྱད་དང་གྲ་སྒྲིག་གུན་ནི་སྐོར་ལ་ཤད་ད་མཛད། Third wave preparation. ད་ཡོད་དག་ས་ང་ཏང་པེན་ཌེ་མིག་གི་སེ་ཀེན་ཌ་ཝེབ་གུ་ཏུ་ལིན་ནོག་ལེ། ཐར་ཌ་ཝེབ་པི་པི་རི་པ་རེ་ཤན་བོ་ཨིན་ནོག་ལེ། ཧོས་པི་ཊལ་SNM ཧོས་པི་ཊལ་ནང་བེཌ་90ཅན་ནི་90 བེཌ་སི་ཨོག་སི་ཇན་པའིབ་ལའིན་ནི་ཡོད་དེ་ནོག་ལེ། ཏེ་བོ་ང་ཏང་ཅོས་ཏེ་ནོག་དག་ས་ལེ། ཨིན་ན་ཟླ་གཅིག་གི་ནང་ཁོ་ཨོག་སི་ཇན་པའིབ་ལའིན་བཏང་སྟེ་ཏེ་ནེ་1000ལི་ཊར་1000ལི་ཊར་པར་མི་ནིཊ་ཡོད་ཁན་ནི་ཨོག་སི་ཇན་པ་ལན་ཊ་ཅིག་ཏེ་ཀ་ཡང་ནན་མ་ཞིག་བཏང་ཅེས་ནོག་ལེ། དག་ས་1000ང་ཏང་ཡོད་དེ་ནོག་ལེ། ཏེ་བོ་ཡང་1000ང་ཏང་ལི་ཊར་པར་མི་ནིཊ་ཅན་ནི་ཨོག་སི་ཇན་པ་ལན་ཊ་ཅིག་ཏེ་ཀ་བཙུགས་ཏེ་ཏེ་ནེ་90བེཌ་ང་ཏང་ཨོག་སི་ཇན་བེཌ་ཡོང་ཅེས་ནོག་ལེ། ཏེ་བོའི་ནང་ནེ་20བོ་ང་ཏང་ICU བེཌ། ཏེ་ནེ་ཡང་ད་ང་ཏང་ཟེར་ནོག་གི་ཐར་ཌ་ཝེབ་པའི་ནང་ང་ཏང་ཕྲུ་གུ་ཆུང་ངུ་ནང་ང་ཏང་ཨི་ཕེཀ་ཆ་རུ་ཟེར་ནོག་པི་ཌི་ཡ་ཊིག་པོ་པུ་ལེ་ཤན། ཏེ་པི་ཌི་ཡ་ཊིག་ICU བེཌ་དྲུག་ཡང་ཏེ་ནང་ང་ཏང་དག་ས་ཏེ་ནང་ཅོ་ཨིན་ཡོད་ལེ། ཏེ་ནེ་ཏེ་ན་ཟུག་ང་ཏང་ཌོག་ཊར་ང་ཏང་ཉུང་ངུ་ནོག་ཟེར་ནོག་ལེ། ཌོག་ཊར་ཉུང་ངུ་འདུག་ཟེར་ཅེས་སི་ཕི་ཡ་དག་ས་ང་ཏང་UT ཨེཌ་མི་ནིས་ཊྲེ་ཤན་ནེ་ཨེཌ་ཝར་ཊའིས་ཅོས་ཏེ་ནོག་ལེ། ཀོན་ཊྲེཀ་ཅུ་ཨལ་ཌོག་ཊར་ནན་ཅེས་སི་ཕི་ཡ། ཏེ་ནེ་དེ་རིང་ཏེ་བོའི་ཞིབ་འཇུག་གི་ཞག་ཨིན་པས་ལེ། ཌོག་ཊར་མོ་ཡང་ང་ཏང་ཏེ་བ་ཐོབ་ཅེས་སི་ང་ཏང་རེ་བ་མ་ཆེན་མོ་ཡོད་དེ་ནོག་ལེ། ཨིན་ན་ཏུས་ལ་སྡེ་དཔོན་བཀྲ་ཤིས་རྒྱལ་མཚན་ནི་ལོག་ཌའུན་ནི་རིང་ལ་མི་མང་གུན་ནི་གཞུང་ཚིར་གྲ་སྒྲིག་པ་དང་མཉམ་པོ་རོགས་མཛད་དེ་སྤྱི་ཚོགས་སི་ནང་ང་དོན་མེད་དི་འུ་ཡ་འགྲུལ་ལིན་ཡོད་ཁན་གུན་ནི་ཀ་ཡིད་ཆེས་ཅོ་མ་དགོས་མོལ་ཏེ་ཞུ་བ་ཕུལ་ལ་མཛད། མི་མང་ཚང་མ་ལ་ཞུ་བ་ཕུལ་ལེ་ཨིན། དོན་དག་མེད་ཁན་ནི་སྤེ་ར་མ་སལ། ད་ཙོགས་བི་ཌི་ཡོ་ཝའི་རལ་ཆ་ཁན་གུན་ནི་ཏེ་ཙོགས་སྤེ་ར་ཞིག་སལ་ན་བདེན་པ་ཕམ་པོ་ཆ་ཅེས་ཟེར་ནོག། ང་ཏང་ཁམས་སེ་ལས་ཁུངས་ནང་ལས་ཅོ་ཁན་ང་ཏང་པུ་ལིས་སི་ནང་ལས་ཅོ་ཁན་ཀ་བོ་ནི་རོགས་ཞག་དང་ལམ་མི་ཀ་བིང་སྟེ་ཕྱག་ལས་མཛད་ད་ཡ་ཧོ་སི་པི་ཊལ་ནང་ཕྱག་ལས་མཛད་ད་ཨེཌ་མི་ནི་སི་ཊྲེ་ཤན་ནང་ང་ཏང་ཌི་སི་ཟབ་ཙོགས་ཏེ་ཙམ་ཞིག་ཊིམ་མི་ཚན་ངན་ཅིག་ཅོས་ཏེ་ང་ཏང་ཕྱག་ལས་མཛད་ད་ཏེ་བོ་ཚང་མའི་སྙིང་ང་ཕོག་ནོག། ཏེ་ཙོགས་ཅི་ཟེར་ན་ཏེ་བོ་དྲང་པོ་ཞིག་ཨིན་པིན་ན་ཁོ་རང་སྤེ་ར་ནོག། དྲང་པོ་མེད་ད་རྫུན་རིགས་སེ་ང་ཞེ་ཨི་ཙོགས་སྤེ་ར་ཅོས་ཏེ་མི་མང་སེ་ནང་ང་ཐེ་ཚོམ་སྐྱེ་ཅུག་པ་ད་ཏེ་ནེ་མ་ཧྲན་ཏེ་སྐྱོ་མེད་སྤེ་ར་ནོག། ཏེ་ནེ་ཝེག་སིན་ནི་ཀ་ཅང་ཨི་ཤུ་མེད་ད་ནོག། ཨའི་སི་ཡུ་ཀ་ང་ཞེ་ཅང་ཀ་ཞིག་སང་མེད་ད་ནོག། ང་ཏང་བེཌ་གུན་ང་ཏང་སྐྱེ་ཏེ་ནང་ཡོད་དེ་ནོག། ཝེག་སིན་དག་ས་མ་ནེ་ཞག་དང་ཞག་དང་ཞིག་ལ་ནོག། ཨི་བེ་ཀ་མ་རིག་ཌི་ཊེལ་སི་མོ་ས་བེ་ཉེ་ཞ། ཀར་གིལ་ལི་རྫོང་དཔོན་སན་ཏོས་སུག་དེ་ཝས་དེ་རིང་རྫོང་ངི་ནང་ང་ཀོ་བིཌ་དང་འབྲེལ་ཏེ་ལས་རྩིས་དང་ལྡན་ནི་བཟོའི་སྐོར་ལ་རྫོང་ངི་དཔོན་པོ་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དོག། འི་དུས་རྫོང་དཔོན་ནིས་ཀོ་བིཌ་ཝེག་སིན་བཏང་ཅེས་སི་ལས་འགུལ་ཤུགས་ཆེན་དང་མཉམ་པོ་ཧྲུལ་ཅེས་དང་ལེབ་ཊེ་ནེནཊ་ག་ཝར་ནར་རི་བཀའ་ནང་བཞིན་ཡོང་ཅེས་ཅན་ནི་ཟླ་4འི་ཕི་ཡ་སྨན་ནི་སྤུས་ཀ་ཀུན་བསགས་ཏེ་བོར་ཅེས་ལ་བཀའ་སལ་ཏོག། दूसरा, मेडिकल का जो स्टॉक एलजी साहब ने बोला हुआ है कि 4 महीने का आना चाहिए, तो वो भी ऑलमोस्ट आपका तो इन प्लेस है। और जो मेडिसिन और बाकी चीजें जो नहीं है अभी हमारे पास, उसको बोल दो, वो वेंडर के पीछे लगो, उनको बोलो कि हमें supply at least थोड़ा थोड़ा करके सप्लाई करें, जिससे कि एट टाइम आपको at least month का तो भी स्टॉक होना चाहिए। इसके साथ बाकी ट्रीटमेंट वगैरह तो ठीक से चल रहा है, डॉक्टर बेड कर रहे हैं, इनके साथ बोल देते कि आपने अच्छा सिस्टम बना के रखा है, ठीक है। और जो ऑक्सीजन कॉन्सेंट्रेटर या सिलेंडर हमने पेरिफेरीज में देके रखे हैं, उनको एक बार चेक करवा लेना सबसे कि ये फंक्शन है नहीं है, oxygen cylinder field है नहीं है, अगर नहीं है तो रिफिलिंग के लिए मंगवा लेना। तो जितने भी ऑक्सीजन सिलेंडर वो फिल्ड होंगे। ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལིས་དེ་རིང་ཀར་གིལ་ལི་ཊུ་རིསཊ་ཕེ་སི་ལི་ཊེ་ཤན་སེན་ཊར་རི་ཀ་ཊེ་ལི་ཀོམ་ཨོ་པ་རེ་ཊར་གུན་དང་མཉམ་པོ་ཊེ་ལི་འཕྲིན་སྐྱེལ་ལི་ཡར་རྒྱས་སི་ལས་རྩིས་གུན་ནི་སྐོར་ལ་གྲོས་བསྡུར་མཛད་དོག། འི་ཚོགས་པའི་ནང་ང་རྫོང་དཔོན་ཇི་ཝེ་འཐུས་མི་དང་བི་ཨེས་ཨེན་ཨེལ་ཌི་བི་ཞ་ནལ་ཨིན་ཇི་ནི་ཡར་ལ་དྭགས་སི་འཐུས་མི་གུན་ཁག་ལེན་ཏེ་ནོག། ལ་དྭགས་དབུས་གཞུང་མངའ་སྡེ་སྒམ་ཡུལ་ཡར་རྒྱས་སི་སྐོར་རི་དྲུང་ཆེ་སྭ་གད་བི་སྭ་སིས་སྒམ་ཡུལ་ཡར་རྒྱས་ལས་ཁུངས་སི་དཔོན་པོ་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་གླེ་རྫོང་ནང་ང་སི་ཊེཊ་ཨེས་ཌི་པི་ནང་ལོགས་ཀ་འཆར་གཞི་གུན་ནི་ཀ་ལས་འགྲུལ་ལིན་ཡོད་ཁན་གུན་ནི་ཀ་གཟིགས་རྟོག་ལེན་ན་མཛད་དོག། ཚོགས་པའི་སྐབས་དྲུང་ཆེ་ཨེན་ཨེཆ་ཨའི་ཌི་སི་ཨེལ་ཨེན་པི་སི་སི་དང་ཝེབ་ཀོས་གུན་ལ་གསར་བཞེངས་སི་ལས་ལྟ་སྟེ་ཡོད་ཁན་གུན་ནི་ཀ་དམིགས་བསལ་ལི་བཤད་སལ་ཏེ་ནོག། འི་ཚོགས་པའི་སྐབས་སྐུ་ཞབས་སྭ་གད་བི་སྭ་སིས་ཨེམ་ཇི་ན་རེ་གའི་ལས་གུན་ཧྲུལ་ལ་ཅིག་ཀོ་བིཌ་ནད་ཡམས་ནེ་སྐྱོབ་ཅེས་སི་ཕི་ཡ་ཀོ་བིཌ་སི་སེབ་ཊི་པྲོ་ཊོ་ཀོལ་གུན་ནི་ཀ་ནང་རྟགས་ས་བོར་དགོས་མོལ་ཏེ་བསླབ་བྱ་སལ་ལ་མཛད་དོག། སི་ན་གར་དང་གླེ་བར་རི་ཡུལ་ལི་ལྡན་ནི་གཞུང་ལམ་ཆེན་མོ་བེས་ཏེ་ཞག་མ་34སོང་ཁན་བའི་རིང་ལ་རྒྱ་ལམ་བརྒྱུད་དེ་མོ་ཊོར་འཁོར་ལོ་32000སི་སྐྱེལ་འདྲེན་ཆ་ཡོང་ཅོས་ཏེ་ཨིན་ནོག། འི་རིང་ལ་ཀོ་བིཌ་ནད་ཡམས་སི་འགོག་ཐབས་སི་ཕི་ཡ་ཀར་གིལ་རྫོང་ངི་གཞུང་ཚིགས་གྲ་སྒྲིག་པའི་ཕྱོགས་ནེ་མི་ན་མ་ར་ཡི་ཀ་སི་ཀྲི་ནིང་པོ་ཡིནཊ་ཅོས་ཏེ་ཡོད་ཁན་བའི་ཀ་ཀོ་བིཌ་སི་བརྟག་དཔྱད་དི་ཕི་ཡ་སེམ་པལ་17000ལྷག་ཙམ་ལེན་ཏེ་ནོག། མི་ན་མ་ར་སེམ་པ་ལིང་པོ་ཡིནཊ་ཀ་སྐོས་ཏེ་ཡོད་ཁན་མ་ཇིས་ཊྲེཊ་ཨབ་དུལ་མ་ཇིད་དིས་ལས་སི་སྤྱིད་ཆེན་མོ་ཞིག་ཡོད་ནའང་ལས་བྱེད་པ་གུན་ནིས་ཉིན་མཚན་མེད་པ་ཕྱག་ལས་མཛད་དིན་ཡོད་མོལ་ཏེ་བཤད་ད་མཛད། जो लेह की गाड़ी को छोड़कर कारगिल डिस्ट्रिक्ट की कोई गाड़ी को बगैर ही स्क्रीनिंग और सैंपलिंग के, बगैर ही टेस्ट के नहीं जाते। आज तो अभी तक मेरे पास जो गाड़ियां गई हैं, लेह के लिए 206 गई हैं और कारगिल के लिए 200 गाड़ियां अभी तक। इस वक्त टाइम लगभग 1:30 बज गए, 1-1:30 बज गए, तो इतनी गाड़ियां गई हैं। टेस्ट का डाटा अभी कलेक्ट नहीं किया है, तो समझ लो कि सारे तकरीबन टेस्ट हो गए हैं। लेकिन बहुत सारे पैसेंजर्स हों, लेबर्स हों, ऐसे भी हैं जो बहुत कोऑपरेट करते हैं। ལ་དྭགས་སུ་གཞུང་མངའ་སྡེ་ནང་ང་ཀོ་བིཌ་དི་གནས་སྟངས་ཇོག་བདེ་མོ་མེད་ད་ཨིན་ནོག། མདང་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཁན་མི་ཌི་ཡ་བུ་ལེ་ཊིན་ནང་བཞིན་གླེ་རྫོང་ནེ་ཀོ་བིཌ་དི་བཞག་སྟེ་ནད་པ་གཅིག་གྲོངས་ཏེ་ཨིན་ནོག། ཡང་ནད་པ་སོ་མ་107ནི་ངོ་རྟགས་སོང་སྟེ་ནོག། ཀ་ཕྲོ་ནེ་གླེ་རྫོང་ནེ་82དང་ཀར་གིལ་རྫོང་ནེ་25ཐེས་ཏེ་ནོག། ཡང་འི་མི་ཌི་ཡ་བུ་ལེ་ཊིན་ནང་བཞིན་མི་ཟླ་106རྒྱལ་ཏེ་ཕུད་ཁན་ནི་གནས་ཚུལ་འབྱོར་ཏེ་ནོག། ཏེ་ན་ཙོགས་ལ་དག་སའི་རིང་ལ་ཡུ་ཊི་ལ་དྭགས་སི་ནང་ང་བསྡོམས་ཀོ་བིཌ་པོ་ཟི་ཊིབ་ནད་པ་གུན་ནི་གྲངས་ཀ་1589ལ་སླེབས་ཏེ་ཡོད་དེ་ནོག། འི་མི་ཌི་ཡ་བུ་ལེ་ཊིན་ནང་བཞིན་ཀོ་བིཌ་དི་བཞག་སྟེ་དབུས་གཞུང་མངའ་སྡེ་ནང་ང་བསྡོམས་གྲོངས་ཁན་གུན་ནི་གྲངས་ཀ་172ལ་སླེབས་ཏེ་ནོག། གླེ་རྫོང་ངི་ཌི་ཟ་སི་ཊར་མེ་ནེཇ་མེནཊ་ཨ་ཐོ་རི་ཊི་ཁྲི་པའི་ཕྱོགས་ནེ་བཀའ་ཁྱབ་འབྱོར་ཁན་ནང་བཞིན་ཁ་ལ་ཙེ་ནང་ང་དེ་རིང་ ཚོད་མ་དང་བཟའ་བཏུང་ངི་ཅ་ལག་གི་ཚོང་ཁན་ནི་ཚོང་པ་ 100 ཐོག་ནེ་ 50 ཙམ་མི་ཀོ་བིཌ་ཡི་བརྟག་དཔྱད་དི་ཕི་ཡ་སེམ་པལ་གུན་ལེན་ཏེ་ནོག། འི་ཏུས་ཁ་ལ་ཙེ་ནའིབ་ཏ་སིལ་དར་མ་ཧམ་མད་ཡུ་སུབ་ཐེས་ཏེ་ཞན་ལས་བྱེད་པ་གུན་སེམ་པལ་ལེན་ཅེས་སི་ལས་སི་ཀ་སྐོས་ཏེ་ཡོད་དེ་ནོག། ཨེམ་པི་ཀེར་ཕཱན་ཌ་སི་ནང་ལོགས་ཀ་རྫོང་ངི་གཞུང་རྩིས་གྲ་སྒྲིག་པའི་ཕྱོགས་ནེ་གནས་སའི་ལ་དྭགས་པ་ལྷ་པ་ 63 ཐེས་ཏེ་ཕི་ལོག་ནེ་ལེབ་ཁན་ལྷ་པ་ 408 གུན་ལ་ར་ཤན་ནི་སྤུས་ཀ་གུན་སལ་ཏེ་ནོག། འི་ཏུས་གཞུང་རྩིས་གྲ་སྒྲིག་པའི་ཕྱོགས་ནེ་སྐམ་པ་རི་ནོར་བུ་གླིང་མ་ཎི་ཚེ་རིང་ཀད་མོ་ཆེ་ཉི་མོ་གླིང་བདེ་སྐྱིད་ཚལ་དང་ཤེ་ནང་ང་སྡོམས་ལྷ་པ་ 2706 ལྷག་ཙམ་མ་ར་ཤན་གུན་བགོས་ཏེ་སལ་ཏེ་ནོག། བྷ་ར་ཏི་ཡ་ཇན་ཏ་པར་ཊི་གླེ་ཡན་ལག་གི་ཕྱོགས་ནེ་ངལ་བ་ཅན་ལ་རོགས་ཞུས་ཏེ་ལས་འགུལ་ཧྲུལ་ལེ་ནེ་ཡོད་ཁན་པའི་ནང་ང་མ་ཎི་ཚེ་རིང་དང་མ་ཎི་ཁང་ངི་ནང་ང་ལ་དྭགས་པ་ལྷ་པ་གུན་ལ་རིན་མེད་པ་ར་ཤན་གུན་བགོས་ཏེ་སལ་ཏེ་ནོག། བི་ཇེ་པི་ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུ། སི་ཊེཊ་ཝའིས་པྲེ་སི་ཌེནཊ་ངག་དབང་བསམ་གཏན། གླེ་གོང་མའི་མན་ཌལ་ལི་ཁྲི་པ་རིག་འཛིན་ཆུ་བི་དང་བི་ཇེ་པི་ཡུ་ཝ་མོར་ཅའི་ཁྲི་པ་གཞོན་པ་རིག་འཛིན་རྡོ་རྗེ་ཐེས་ཏེ་ཨེག་ཟི་ཀིའུ་ཊིབ་འཐུས་མི་གུན་ནི་ལ་དྭགས་པ་ལྷ་པ་གུན་ལ་མཱསཀ་གུན་བགོས་ཏེ་སལ་ཏེ་ནོག། ས་སྤོལ་སར་ན་སི་སྤྱི་འཐུས་སྨན་བླ་རྡོ་རྗེ་ནོར་བུས་ཞུ་བ་ཕུལ་ཁན་པའི་ལྡན་ནི་ཀ་གླེ་རྫོང་ངི་སྒོ་རིགས་ཁག་ཅན་ནི་ཅ་ལག་བགོས་ཏེ་ཏང་ཁན་ནི་ལས་ཁུངས་སི་ཕྱོགས་ནེ་ལི་ཀིར་སྒམ་ཡུལ་ལི་ནང་ང་ཁར་ཇི་སྐོལ་ཅེས་སི་གེས་སི་ལིན་ཌར་གུན་སྐྱེལ་འདྲེན་མཛད་དེ་ནོག། རྫོང་ངི་ཀོང་རེས་ཀ་མི་ཊི་ཕྱོགས་ནེ་རྫོང་ངི་གཞུང་རྩིས་གྲ་སྒྲིག་པ་འི་གནས་སྐབས་དཀའ་ལས་ཅན་པའི་ནང་ང་ཞབས་ཏོག་གང་ཤན་ཕུལ་ལེ་ནེ་ཡོད་ཁན་པ་སྟོད་ལ་མཛད་དོག། འི་ཏུས་ PHE ཨ་སིས་ཊེནཊ་ཨེག་ཟི་ཀིའུ་ཊིབ་ཨིན་ཇི་ནི་ཡར་མ་ཧམ་མད་སཱ་དིག་གིས་སྒམ་ཡུལ་ལི་ནང་ང་འཐུང་ཆུའི་དཀའ་ལས་ཡོད་ཁན་པོ་སེལ་ཅེས་སི་ཕི་ཡ་སའིཊ་བི་ཟིཊ་མཛད་དེ་ནོག། ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་ལ་དྭགས་སི་ཁྲི་པ་ངག་དབང་རིག་འཛིན་ཇོ་ར་དབུ་མཛད་དེ་ཊེ་རི་ཊོ་རི་ཡལ་ཀོང་རེས་སི་བུད་མེད་ཡན་ལག་གི་ཁྲི་པ་བསྟན་འཛིན་སྒྲོལ་དཀར། རྫོང་ངི་ཀོང་རེས་ཀ་མི་ཊི་ཁྲི་པ་རིག་འཛིན་རྣམ་རྒྱལ། བུད་མེད་ཡན་ལག་གི་ཁྲི་པ་ཡེ་ཤེས་ལྷ་མོ། ཨེམ་སི་ཁྲི་པ་ཌོག་ཊར་ཡེ་ཤེས་རྣམ་རྒྱལ། ཝརཌ་མེམ་བར་དང་ཨེག་ཟི་ཀིའུ་ཊིབ་འཐུས་མི་གུན་ནི་དེ་རིང་སྲིད་བློན་ཟུར་པ་སྐུ་གཤེགས་ར་ཇིབ་གྷན་དྷིའི་གྲོངས་རྗེས་ཀྱི་སྐབས་སྐུ་གཤེགས་སྒོ་སྐྱོང་ང་དད་གུས་གང་ཤན་ཞུ་བ་མཛད་དོག། འི་ཏུས་དེ་རིང་རྫོང་ངི་ཀོང་རེས་ཀ་མི་ཊི་དང་མ་ཧི་ལ་ཀོང་རེས་སི་ཕྱོགས་ནེ་ལ་དྭགས་པ་དང་ཕི་ལོག་ནེ་ལེབས་ཏེ་ཡོད་ཁན་ལྷ་པ་གུན་ལ་ཁ་རས་དང་སེ་ནི་ཊའི་ཟར་གུན་བགོས་ཏེ་སལ་ཏོག། ཡང་ཀོ་བིཌ་སི་ནད་པ་གུན་ནི་ཕི་ཡ་དམིགས་བསལ་ལི་བཙུགས་ཏེ་ཡོད་ཁན་ཨེས་ཨེན་ཨེམ་ཐེས་ཏེ་ཞན་སྨན་ཁང་གུན་ནི་ནང་ང་ཁམས་བདེ་ལས་བྱེད་པ་དང་ཀོ་བིཌ་སི་ནད་པ་གུན་ནི་ཕི་ཡ་ཁམས་བདེ་ཅ་ལག་ཁག་ཅན་གུན་སྨན་ནི་རིགས་དང་ཤིང་ཏོག་ཁ་ཟས་གུན་བགོས་ཏེ་སལ་ཏོག། ཨིན་ན་ཏུས་ལ་ཀོང་རེས་སི་འཐུས་མི་གུན་ནི་ཨེས་ཨེན་ཨེམ་སྨན་ཁང་ངི་ཨེམ་ཨེས་ལ་མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་ཀོ་བིཌ་སྨན་ཁང་ངི་ནང་ང་ཁམས་བདེ་ལས་བྱེད་པ་གཉིས་ལ་ཕོགས་མ་ཐོབ་པ་ཡོད་ཁན་ནི་དོན་རྩ་བོ་མགྱོགས་པ་སེལ་ཅེས་ལ་ཞུ་བ་ཕུལ་ལ་མཛད་དོག། ལ་དྭགས་ནིའུ་ཊི་ཤན་པྲོ་ཇེཀ་ཊི་ཕྱོགས་ནེ་དེ་རིང་རང་སྐྱོང་ཚོགས་པའི་སྡེ་དཔོན་ནི་ཕྱག་ག་N95 མཱསཀ་ 16000 ལྷག་ཙམ་སྟད་ད་མཛད་དེ་ནོག། इसमें महाबोधि को भी है, हर फाउंडेशन को है। जी सर। ང་ཚོ་ཨེལ་ཨེན་ཊི་ཕྱོགས་ནས་N95 མཱསཀ་ཀའོ་ང་ཏང་ཀོ་ལེག་ཊིབ་ལི་ང་ཏང་ཚང་མ་ཟུག་ག་ཡི་ཕན་ཌིང་ཨེ་ཇེན་སི་གསུམ་ཡིན་ན་ལེ། ཀའོ་ཨེགས་གྲན་སཏ་ཝ་དེ་ནས་ཡང་ཡུ་ནའི་ཊེཌ་ཝེས་ཁོང་ངོས་ནས་རོགས་གནང་བཞིན་ཡི་ཀ་ང་ཏང་ཕྲོན་ཊ་ལའིན་ཝར་ཀར་སི་ཧེལ་ཐི་ཌི་པཱར་ཊ་མེན་ཊ་པུ་ལིས་ཌི་པཱར་ཊ་མེན་ཊ་དེ་ནས་མུ་ནི་སི་པལ་ཀ་མི་ཊི་མ་ཧཱ་བོ་དྷི་དེ་ནས་ཡང་ཧར་ཊི་ཕའུན་ཌེ་ཤན་ཁོང་ཚང་མས་ཕྲོན་ཊ་ལའིན་ཝར་ཀར་ཕི་ཡ་ཡི་ཀ་དེ་རིང་སི་ཨི་སི་ཕྱག་ན་ཁོང་ན་སྒོ་སེ་ཕུལ་ཅེན། གཏིང་མོ་སྒང་སར་ན་སི་སྤྱི་འཐུས་བསོད་ནམས་རྡོ་རྗེ་རུ་རལ་ཨིན་ཇི་ནི་ཡ་རིང་ཝིང་ངི་ཨེག་ཟི་ཀིའུ་ཊིབ་ཨིན་ཇི་ནི་ཡར་དང་ཐུག་སྟེ་སར་ན་སི་ནང་སྒམ་ཡུལ་ཡར་རྒྱས་ལས་ཁུངས་བརྒྱུད་དེ་ས་ཞིང་སི་ལས་འགྲུལ་ལེ་ནེ་ཡོད་ཁན་ནི་སྐོར་ལ་གསུང་གྲོས་མཛད་དོག། ཡང་ཁོང་ངི་སར་ན་སི་ནང་ཡར་རྒྱས་སི་ལས་རྩིས་གུན་ཤུགས་ཅན་དང་ཉམ་པོ་ཧྲུལ་ཅེས་ལ་ཨེག་སེན་ལ་ཞུ་བ་ཕུལ་ལ་མཛད་དོག། རྨི་རུ་སྒམ་ཡུལ་ལི་ནང་དཀོན་གཉེར་དང་འགོ་པ་གཙོས་པའི་ཡུལ་མི་གུན་ནི་སྐྱབས་མགོན་སྟག་ཚང་རས་པའི་སྐུ་ཡི་འཁྲུངས་སྐར་ 81 པ་དད་གུས་ཆེན་མོ་ཉམ་པོ་བརྩི་སྲུང་མཛད་དོག། ཡང་སྐྱབས་མགོན་རིན་པོ་ཆེ་མཆོག་གི་སྐུ་ཚེ་བསྐལ་བརྒྱར་བརྟན་ཅེས་ལ་སྨོན་ལམ་ཞུས་ཏོག། དེ་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། ཨིན་ན་ལེ་ཚེས་ 24 ནེ་ཕར་ལ་གླེ་རྫོང་ངི་ནང་ལོག་ཌའུན་ཡང་སྐྱར་བདུན་ཞག་གཉིས་སི་ཕི་ཡ་སྐྱེད་དེ་ནོག། ཐོ་རེས་ནེ་ཕར་ལ་གླེ་རྫོང་ངི་ནང་མོ་ཊོར་འཁོར་ལོའི་ཆ་ཡོང་ངི་ཀ་དགག་བྱ་དམ་པོ་བཏང་ཅེས་ཨིན་ནོག། ཡང་སྔོན་མ་སལ་ཏེ་ཡོད་ཁན་ནི་པཱས་གུན་འོས་པ་གྱུར་ཅེས་མ་ནོག། ལ་དྭགས་སི་ནང་ང་ཀོ་བིཌ་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་ 190ག་ལེབས་ཏེ་ཡོད་དེ་ནོག། ཨིན་ནའོ་དང་ཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།